ເບິ່ງພີ່ນ້ອງ ໝາກຫຸ່ງສຸກແລ້ວ ໝາກຫຸ່ງຄຸນຍາຍ ລັກໝາກຫຸ່ງອີ່ແມ່ເຖົ້າ. ເບິ່ງມັນສຸກແລ້ວເດ້. ລາວເກັບໄປແລ້ວພີ່ນ້ອງ ສາມໝາກ ໄວ້ໃນຖຽງສີ່ໝາກນີ້ແຫຼະ ແຕ່ວ່າມັນກຳລັງສຸກເນາະ. ບໍ່ ຊິເອົາເມືອໃຫ້ອາລິດກ່ອນ. ໝາກນີ້ກໍສຸກລະ ແຕ່ຍັງສຸກບໍ່ຄັກເນາະ. ເອົາໝາກໃຫຍ່ນີ້ແຫຼະເມືອຜ່າກິນ. ລັກໝາກຫຸ່ງອີ່ແມ່ເຖົ້າ. ມັນສຸກຫຼາຍພີ່ນ້ອງ ກິນນຳບໍ່ທັນເນາະ. ແທ້ນະບັກຫຼາຍເດ້ ແບບແບ່ງຍາດພີ່ນ້ອງຫຼາຍຄົນ ແລ້ວກະກິນບໍ່ຫຼາຍ ກິນບໍ່ໄຫວ ບໍ່ໄດ້ຂາຍເດ້ ມີແຕ່ເອົາໄວ້ກິນ. ນີ້ ຢູ່ໃນສວນນັ້ນ ພໍ່ເຖົ້າມີນະກະສຸກສອງສາມໝາກນີ້ແຫຼະ ເອົາໄປປາດໃຫ້ອາລິດກິນພີ່ນ້ອງ. ອາລິດມັກໝາກຫຸ່ງສຸກ. ໄປພີ່ນ້ອງ ຊິລົງໄປຫາເສີມຫຼໍ່ກັບພອນໄຊພີ່ນ້ອງ ຢູ່ລຸ່ມບ້ານນີ້ລະ ມີຮ້ານຊ່າງເນາະ. ລາວຊ່າງແປງລົດ ແຕ່ວ່າລາວຕັດຜົມນຳ ກໍເລີຍຊິລົງໄປຕັດຜົມພີ່ນ້ອງ ເສີມຫຼໍ່ກັບພອນໄຊ ໃຫ້ແບບ ເອົາແບບຜູ້ສາວແນມ ແລ້ວແບບເຫັນແລ້ວຫັນຫຼັງປັບໂລດເນາະ. ໄປກັບພອນໄຊພີ່ນ້ອງ ດຽວຖ້າເບິ່ງວ່າຊິຫຼໍ່ລາວເອົາການສ່ຳໃດ. ມີຊົງສອງຊົງໃຫ້ພອນໄຊເລືອກ ຊົງໂມຮອກກັບຊົງຜູ້ສາວຢິກແມ່. ໂອ້ ລົດລາວເທ່ເວີຍ. ຝົນຕົກຫາກະເຊົາພີ່ນ້ອງ ປຽກເປື້ອນເບິດ ເບິ່ງແດ່ຫົນທາງ. ມັນຊິມາຮຳເຮົາວ່າຈັກ ມັນຊິມາຮຳສຸດຫຼໍ່. ໂອ້ ຕົກມາພໍດີຫົນທາງເປື້ອນມື່ນພີ່ນ້ອງ ກໍເລີຍຂີ່ຊາເລັ້ງມາ ຂີ່ລົດຈັກຢ້ານພາພອນໄຊຫົວຂະໝຳ. ຂີ່ຊາເລັ້ງຄະແນນບໍ່ມື່ນ. ໄປ ທາງໜ້າແລ້ວພີ່ນ້ອງ ທາງຄື ດຽວ ພອນໄຊ ເຈົ້າຊິເອົາຊົງຫຍັງ? ຂ້ອຍມີສອງຊົງໃຫ້ເຈົ້າເລືອກ ຊົງໂມຮອກ ຊົງໂມຮອກກັບຊົງອັນຜູ້ສາວຢິກແມ່. ໂອ້ໂຫ ເອົາຊົງໃດ? ຄິດຍາກ. ພາພອນໄຊມາຕັດຜົມພີ່ນ້ອງ ແມ່ເພິ່ນບອກ ເພິ່ນວ່າ ພານ້ອງໄປຕັດຜົມແດ່ ມັນຫົວຫຍຸ້ງຫົວຫຍອງຢູ່ ລາວວ່າ ພາມັນໄປດ່ວນ ກໍເລີຍພາມັນມານີ້ແຫຼະພີ່ນ້ອງ. ມັນຫຼໍ່ໆ ຊົມຜູ້ບ່າວນີ້ເນາະ. ເອົາຊົງຫຼໍ່ໆ ໄດ້ ເອົາແບບຜູ້ສາວເຫັນແລ້ວແບບຫັນຫຼັງປັບແນມມາໂລດນະ ເອົາແບບນັ້ນໂລດ. ຫຼືວ່າເຂົາເອີ້ນອີກຊົງຄືຊົງຜູ້ສາວຢິກແມ່ຫັ້ນລະ ເອົາແບບຫຼໍ່ໆ ໂລດ. ຊົງໃດຫຼໍ່ໆ ແລ້ວຈັດເລີຍ. ເອົາແບບຂີ່ລົດກາຍຜູ້ສາວ ແລ້ວຜູ້ສາວຫັນກັບໂລດນະ. ຫັນກັບມາແນມ. ຫັນກັບມາແນມເຮົາໂລດ. ສາວຫັນກັບມາແນມແລ້ວພູດວ່າ ຕັດຊົງອະໄລເນຍ. ຊົງແປກຂະໜາດໃດ. ຢູ່ໃກ້ໆ ນະພີ່ນ້ອງ ລຸ່ມເຮືອນເຮົາລົງມານີ້ລະເນາະ ຮ້ານຊ່າງນິງ ລາວສ້ອມລົດພີ່ນ້ອງ ສ້ອມລົດຈັກ ສ້ອມເບິດ ສ້ອມບໍ່ໄດ້ແຕ່ເຄື່ອງບິນລາວວ່າ. ໂອ້ ຄືແລ້ວໄດ໋ເຮີ້ຍ ບໍ່ມີອົກຫັກບາດນີ້. ໂອ້ ມັນອົກຫັກຍ້ອນບໍ່ຕັດຜົມນີ້ແຫຼະ ຄົນນັ້ນ. ຊົງຜົມອີ່ຫຍັງເຂົາເອີ້ນວ່າ ຊິຫຼໍ່ຫຼືບໍ່ຫຼໍ່ກໍຂຶ້ນຢູ່ກັບຊົງຜົມເດີພີ່ນ້ອງຜູ້ຊາຍ. ຕັດໃຫ້ຫຼໍ່ກໍຫຼໍ່ ຕັດໃຫ້ຂີ້ຮ້າຍກໍຂີ້ຮ້າຍ. ເພີ່ມຄວາມຫຼໍ່. ໄລຟ໌ສົດກັບຜູ້ສາວອີກບາດນີ້ ເຢ້. ບໍ່ໄດ້ຫ້າມເຂົ້າໝໍ້. ລຽບຮ້ອຍ. ລຽບຮ້ອຍ. ບໍ່ແມ່ນເຂົ້າພໍດອກ. ເຂົ້າຊິມອນ ເຂົ້າມາໃສ່ ຊິບໍ່ພໍໃຈວ່າໃນໃຈວ່າ ສຸດທ້າຍເຈົ້າກໍໄດ້ມາຮື້ນຳເຮົາຄືເກົ່າ ບໍ່ຫ້າມເຂົ້າເຈົ້າກໍບໍ່ ຫ້າມເນາະ. ໂອ້ ຄືແລ້ວນີ້ ຖ້າເບິ່ງພີ່ນ້ອງ ຝີມືຊ່າງໜິງ ເອົາແບບຫຼໍ່ໆໂລດ ເອີ ນັ້ນລະ ໂອ້ ຄືຢູ່ແນວນີ້ ຕາຊິໄດ້ຜູ້ສາວໃໝ່ຢູ່. ບໍ່ຕ້ອງຫ່ວງ ພັນໄຊ ດຽວອ້າຍຊິເບິ່ງໃຫ້ ແບບໃດດີ ແບບຂຶ້ນສູງຂຶ້ນຕ່ຳສ່ຳໃດ. ຮູ້ຈັກບໍ່? ເຊື່ອມືອ້າຍໂລດຫຳ ອ້າຍສັ່ງຕັດຜົມມາແລ້ວ. ຕອນແລກວ່າຊິໄປເປັນຊ່າງຕັດຜົມຫັ້ນແຫຼະ ຄະແລດໄປທາງໃໝ່ ຄືກັນກັບວ່າຊິໄປຮຽນແພດ ພັດຄະແລດໄປຮຽນໝໍ. ໃສ່ຫົວຢ່າງດຽວ ມັນໃສ່. ຕອນແລກວ່າຊິໄປເປັນດາລາຕະຫຼົກ ເຂົາບໍ່ເອົາຊ້ຳ ມັນຕະຫຼົກໂພດ. ປາດ ໂຄດພໍ່ໂຄດແມ່ຫຼໍ່ ອ້າຍບໍ່ຫຼໍ່ ໝາໂຕໃດມັນຊິຫຼໍ່ ພອນໄຊວະ. ຄືເຮີ້ຍ. ຊິມອນຕັດແລ້ວແຫຼະພີ່ນ້ອງ ເພິ່ນກໍເລີຍບໍ່ມາ ບໍ່ໃຫ້ຊວນມາ ແລ້ວຊິພາມາຕັດ ເພິ່ນຮຽນກັບພອນໄຊຍັງບໍ່ທັນໄດ້ຕັດ ກໍບໍ່ ກໍເລີຍລົງມາຕັດ ມັນຖາງຕາ. ແຕ່ເຫິງນະ ຕັ້ງແຕ່ຜູ້ກ່ອນຊິກ່ຽວເຂົ້າພຸ້ນນະ ຈັກຕັດແຕ່ເຫິງປານໃດ ລືມ. ມີເວລາ ກ່ຽວ ຕັດເຂົ້າ ກ່ຽວເຂົ້າຄູ່ມື້. ທາງຫຼັງເອົາຂຶ້ນສູງຈັກໜ່ອຍກໍໄດ້. ເພາະວ່າມັນ ບໍ່ເອົາຕ່ຳແຮງກໍໄດ້ ມັນຊິເອົາແບບສູງໆ ແງນໆ ແດ່ໜ້ອຍໜຶ່ງ. ຂ້າງຫຼັງລອງຊົງສູງ. ໃຜວ່າຫົວເປວ່າ ຊິມອນບໍ່? ຊິມອນຫົວເປເດີ ພອນໄຊນີ້ໄຄແນ່ ນອນຫງາຍຫຼາຍ ຫົວເປ ນອນແຕ່ຂ້າງດຽວ ເຈ້ແຫຼະວ່າ ແມ່ນເທົ່າແຫຼະວ່າ ຕອນຍັງນ້ອຍນອນແຕ່ຂ້າງດຽວ ຊິມອນຫົວເປ ຕັດຜົມແລ້ວບໍ່ງາມ. ດຽວລໍລຸ້ນພີ່ນ້ອງ ບັດແລ້ວ ວ່າຊິຫຼໍ່ສ່ຳໃດ ສາວຊິກຣີດບໍ່? ເອົາແບບຂີ່ລົດກາຍເລີຍ ອ້າຍ ແລ້ວນະ. ລໍລຸ້ນ ລໍເບິ່ງຕອນແລ້ວພີ່ນ້ອງ. ໂອ້ ເປັນໃດ ເປັນໃດເຮີ້ຍ ເອົາແວ່ນມາຍ່ຽງດູ ເປັນໃດ ຫຼໍ່ແລ້ວບໍ່? ເອົາ ເອົາສ່ຳນີ້ບໍ່? ເອົາບ່ອນໃດອອກອີກ? ຂີດເປັນຮູບຫຍັງຢູ່ບໍ່? ໄດ້ຢູ່ບໍ່? ຄັກບອກນະ. ບໍ່ຄັກບໍ່ໄດ້ບອກອ້າຍຕັດ. ເຮັດຮູບກົບໄດ້ບໍ່? ເຮັດຮູບກົບ. ບໍ່ ໝໍນີ້ຕ້ອງເຮັດຮູບນົກ ໝໍມັກຍິງນົກ. ນົກກະຈອກບໍ່? ໂອເຄເລີຍ ເມື່ອໃສ່ເຈວຫວີນີ້. ບໍ່ ເຂົາແລະທາງ ຜົມຢາກໂກດ. ບໍ່ເປັນຫຍັງ ຜົມກູດກໍໂອເຄຢູ່. ນັ້ນເດ້. ໂອ້ ອັນນີ້ມາດູ ຫາເງິນຂຶ້ນມາດູ. ໂອ້ ສາວ ຊົງຜູ້ສາວຍິກແມ່. ເບິ່ງທາງຫຼັງ ທາງນີ້ສູງໆ ພໍດີ. ຫຼໍ່ເທ່. ທຳມະດາ. ຖ່າຍມັນເປັນຈັ່ງໃດ? ຖ່າຍມັນໜ້າບິດຢູ່. ໂອ້ຍ ບໍ່ເຂົ້າຕຳລາເລີຍ ໜ້າສ່ຽງໆນີ້. ມືກ້ອງບໍ່ນີ້? ມືກ້ອງຕິດຕາມເລື່ອງນີ້. ເອົາແບບ ເຮົາບໍ່ຊົງຫຼໍ່ປານໃດເດີ. ຈັກໜ້ອຍຜູ້ສາວເຫັນຕິດໃຈຊິຍາກອີກແລ້ວ. ເມຍເພິ່ນບໍ່ໃຫ້ອອກແຕ່ເຮືອນ. ເມຍຢາກຫົວຫຼໍ່ລະ. ເອົາ ອຸ້ຍ ປ່ຽນໃຈ ເອົາແບບຫຼໍ່ໆໂລດ ໃຫ້ໄດ້ເມຍຈັກສອງສາມຄົນ. ສົງໄສຈົບໄປແລ້ວພີ່ນ້ອງ ດຽວຖ້າເບິ່ງຊົງຜົມໝໍ ຈັກຊົງອີ່ຫຍັງລະ. ເວລາກໍມີແຕ່ຕັດອັນລອງຊົງນີ້ແຫຼະ. ຊ່າງມັນແທງຕານີ້ນະ ວ່າງມື້ນີ້ກໍເລີຍລົງມາ. ຜົມມັນຍາວໄວພີ່ນ້ອງ ຕັດແລ້ວກໍບໍ່ໄດ້ເຫິງນະ ແປັບດຽວນະ. ເວລາເຮົາໄປເຮັດວຽກ ເຮົາໃສ່ໝວກໃສ່ຫຍັງ ມັນແທງຕານີ້ ມຸດມັດ ຈະຕັດເຂົ້າ ຄົນໃສ່ບໍ່ແລ້ວ. ຄົນໃສ່ໂອເຄເລີຍພີ່ນ້ອງ. ຕັດຮອບນີ້ທາງຫຼັງກໍສູງ ຂອງຊີມອນນະບໍ່ໄດ້ເລື່ອງ ຊີມອນບໍ່ຮູ້ຈັກຊົງ ຄົນໃສ່ຫຼໍ່ກວ່າເນາະເລີຍ. ພໍຊິໄດ້ເມຍສອງຄົນນີ້ບໍ່? ແຕ່ເກົ່າບໍ່ຄ່ອຍໄດ້ຕັດຊົງແບບນີ້ດອກພີ່ນ້ອງ ຫາກໍຊິມາຕັດຕອນໄດ້ລູກໄດ້ເມຍແຫຼະ. ແຕ່ຄາວມາຫຼິ້ນນຳຊອຍໃໝ່ໆ ບໍ່ ພີ່ນ້ອງຊິຮູ້ຢູ່ວ່າຊົງຫຍັງ ແຕ່ກີ້ບໍ່ມີແຕ່ໃສ່ເຮັດຊົງນັ້ນແຫຼະ ແບບຊົງປັດຂ້າງຊີ້ ລອງຊົງສູງປັດຂ້າງ ມີແຕ່ຊົງນັ້ນແຫຼະພີ່ນ້ອງ ຕັ້ງແຕ່ເປັນບ່າວໃໝ່ມີແຕ່ຊົງນັ້ນ ບໍ່ໄດ້ເຄີຍຕັດແບບຊົງອື່ນເລີຍ. ມີແຕ່ຜົມຍາວຕະຫຼອດ. ພໍມາໄດ້ລູກໄດ້ເມຍ ມັນເຮັດວຽກເຮັດງານແລ້ວມັນມຸດມັດ ບໍ່ມີເວລາຫວີ ບໍ່ໄດ້ມີເວລາເຮັດຊົງ. ຖ້າຜູ້ໃດຜູ້ບ່າວສີຫຼໍ່ໆນະ ແບບດູແລຕົວເອງຫຼໍ່ໆນະ ສະແດງວ່າເຈົ້າຊູ້. ສັງເກດງ່າຍໆ ພີ່ນ້ອງ ຜູ້ຊາຍນະບໍ່ໄດ້ຍາກ. ຜູ້ໃດແບບແຕ່ງໂຕດູດີ ດູດີ ແບບເທ່ໆ ຫຼໍ່ໆ ໜ້ອຍໆໜຶ່ງນະ ສະແດງວ່າເຈົ້າຊູ້. ຄັນຜູ້ໃດໄດ້ລູກໄດ້ເມຍແລ້ວນະ ຄັນຜູ້ໃດເຊີໆ ເຊໆ ນະ ແບບນັ້ນແຫຼະ ບໍ່ສົນໃຈໃຜແລ້ວອັນນັ້ນ ບໍ່ເອົາຜູ້ສາວອີກແລ້ວ. ແມ່ນບໍ່? ຄົນຮັກດຽວຄືຂ້ອຍນະ. ອ້າຍບໍ່ຫຼໍ່ມາ ຕົວໃດມັນຊິຫຼໍ່ເນາະ ໃຊ່. ຄັນວ່າອີ່ຫຍັງວ່ານັກກິລາທີມຊາດມີເລື່ອງການຮັກດຽວ ຂ້ອຍຄືຊິໄດ້ລາງວັນທີໜຶ່ງ ຫຼຽນທອງ. ພີ່ນ້ອງ ເປັນໄດ້ຊົງນີ້ ຫຼໍ່ເທ່ບໍ່? ນີ້ແຫຼະ. ໂອ້ ບໍ່ຕ້ອງຫ່ວງພີ່ນ້ອງ ຍັງມີຄວາມຫຼໍ່ຫຼົງເຫຼືອຢູ່ ເຫັນບໍ່? ຄົນເທົ່າໃດກໍໃຫ້ 20 ບາດບໍ່? 20 ບາດ ຫົວລະ 20 ບາດພີ່ນ້ອງ. ມາກັບຄົນໃຊ້ ຊີມອນນະຕັດແລ້ວ. ຍາມມື້ດຽວຊິໃຫ້ເບິ່ງຊົງຜົມຂອງອັນ ພອນໄຊ ພອນໄຊ. ໂອ້ ຫຼໍ່ກວ່າຊີມອນຢູ່. ເມືອຊິມອນແລ້ວ ເຈົ້າໄປຕັດເທ່ແທ້ພີ່ນ້ອງ. ບໍ່ມັກຕັດສັ້ນໆເດ້. ແຕ່ກີ້ນະມັກຕັດຜົມຍາວແລ້ວປັດມາທາງນີ້ເນາະ ແຕ່ກີ້ ແຕ່ຕອນມາຈີບສາວລອຍໃໝ່ໆ ພີ່ນ້ອງ. ດຽວນີ້ບໍ່ ຕັດແຕ່ຊົງສັ້ນແນວນີ້ ເພາະວ່າມັນສະດວກສະບາຍແມ່ນ ແບບສະກໍງ່າຍເນາະ ດູແລງ່າຍ ແລ້ວກໍມັນບໍ່ຍາກເນາະ ບໍ່ຍາກແບບ ບໍ່ຍາກເຊັດຜົມຫັ້ນນະ ແບບເຊັດຜົມແລ້ວກໍນອນຈັ່ງຊີ້ນະ ແບບໄປວຽກກໍຄືແບບປັດໜ້ອຍໜຶ່ງກໍແລ້ວຈັ່ງຊີ້ນະເນາະ. ໂອເຄບໍ່ພີ່ນ້ອງ? ຫຼໍ່ເດີ ບໍ່ທຳມະດາເດີ ເຫັນວ່າແນວນີ້ພີ່ນ້ອງ. ເບິ່ງຊົງຜົມທາງຫຼັງ ອັນນີ້ບໍ່ໃຫ້ຕັດທີ່ສູງໆ ໜ້ອຍໜຶ່ງ. ຕັດຜົມໃຫ້ຫຼໍ່ ມັນບໍ່ໄດ້ລັກ ຄົນລະຄົນເລີຍ. ນີ້ຄືຄົນລະຄົນຄືວ່າເນາະ. ຄົນລະຄົນ. ເປັນໃດພີ່ນ້ອງ ຫຼໍ່ບໍ່? ເມັ້ນມາ. ຊົງໃຜເທ່ກວ່າກັນ ບໍ່ອອຍກັບຊິມພອນໄຊ ໃຜເທ່ກວ່າກັນ? ເຖິງຄວາມຫຼໍ່ອ້າຍຊິບໍ່ຄົງທົນ ແຕ່ຄວາມຈົນອ້າຍຖາວອນ. ໄປແລ້ວພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະ. ພາກັນລົງມາຕັດຜົມພີ່ນ້ອງ. ໄປແລ້ວ ສະບາຍດີ.